राति आम रामचंद्र ये फोटो उठा देखिपे ये चश्मा पिंधि पूरा फोटो उठाए से जगन चश्मा चश्मा पिंधि पूरा मार्केट घाटू चलो खरा खरा हूनी हाँ हाँ से भल लगुच भल लगुच हाँ से भल लगुच देवा तो ये कौन कर पेपर नहीं कौन कर हाँ बापा तुम ना बाटी ना हाँ चश्मा पिंधिकी ये कर फुलिया चश्मा पिंधि जगन टुकुना चश्मा पिंधुनी कालू आमर चश्मा पिंधि पिंधि ना देखा जाऊ बापे गोटे आण आण गोटे देवा तू गोटे आण तू आणु हाँ तू आणु आम समेत गोटे गोटे आन तू गोटे आण हाँ पिंध पिंध जान पिंधाई दे भल नाली कलर भल लगा तू देख भल लगुच देवा तो आ गोटे दिया चला चला आम दिया चला यही पटे बस यही पटे दिया कुआड़ जा सीटे उठिया पट से एका तो नहीं पटे पशि पशि जा सीटी भल सीटे न पशि से लोकटा आम खोजी खोजी गलु ये कलु देवा आ जल्दी जल्दी बड़े बड़े पूरे कि पाचेरी फाचेरी रे हाँ फुलिया पाचेरी फाचेरी सब पूरे ना कौन गछ पछ ये डिगे ये पाचेरी पाचेरी आम जा हाँ ये आम पाचेरी पाचेरी जा ये खाइया चलती भोजी कर ना ये डेई पड़ ना हम दे नई नई लो कौन रे चलो बे चलो चलो आस आस माड़ी आस माड़ी आस माड़ी आस केची केची जाऊँ अंकल देवा दा आइलु अरे ओ दियो भाई भागी गला रे अच्छा डे डे क्या इरे माँ दौड़िया डे क्या आम समुद्र कूल को आईचु देखा जाऊ रिल्स फिल्स चलो फोटो उठे आग तापर रिल्स गोटे बाड़िया आर मोर तापर जो कथा नो सारे ओके बाबा तो पूरा मार्केट घंटी चश्मा नहीं गई माझी टिके पचू बैक कला टिके बजे ओ कौन हेलो पूरा मार्केट घंटू छ पूरा गड़िया छ ए कैमरा दो हम सब देखा लोकेशन भल अच्छी ना नहीं कि खुशी झरी पड़ू आसतु भाई मैंने आसतु अबे जिया कुआड़े जिया मार्केट जिया ए साइड हो जा कोड रे हां एरा मत काचरा गिदी मोटर खाए गाइस देखी बात तो फोटो जोर से उठी फोटोग्राफर हूँ काढ़ी टुकुना से फोटो उठाऊँ बोपाल देखी पारे आम चलू कंकड़ा खोजिया देख कौन है फोटो उठाऊँ
କୋଉ ପଟିଆ ସେ ଦୁଟା ହଁ ଓକେ ବେବି ଟୁକୁନା ତୁ ଉଠେଇନ ଦେବା ନା କଙ୍କଡ଼ା ଖୋଜିଆ ଆଚ୍ଛା କୋଉଠି ଇସା ପଶିଗଲେ ସେ ଗାତରେ ପଶିଗଲେ କଙ୍କଡ଼ା ଦେଖନ୍ତୁ କଙ୍କଡ଼ା ଆମେ ବନ୍ଧା ହେଇଛି କୋଉଠି ସେଠି ବନ୍ଧା ହେଇଛି ନା ଷ୍ଟାଇଲ ଫଟୋ ଉଠା ଗାତ କିଏ ମୁଣ୍ଡ ଉପରେ କଣ ଚଷମା ପିନ୍ଧ ଗୋଟେ ଖୁସି ବୋଲି ଦେଖିଲି ଜଙ୍ଗଲ ସେଠି ପୁରା ଫଟୋ ଉଠଉଛି ମାର୍କେଟ ଚାଲୁ ସୁଟ୍ ହଉଛି ଫଟୋ ଉଠୁଛି ଏମ୍ ସିଧା ଅନେଇବୁ ନା ଓକେ ହଁ ସେମିତି ଠିକ୍ ଅଛି ଖାଇବାକୁ ଆମେ ଖାଇବାକୁ ଚାଲିଲୁ ସେ କୁଆଡ଼େ ଗଲେ ଆଗରେ କ'ଣ ମାର ଆଗକୁ ନା ପଛୁ ସେଲ୍ ପେମେଣ୍ଟ ସବୁ ଯାକ ଟେକିବୁ ତୁ ମାଣ୍ଡା ଚଲା ମୁଁ ଚଲେଇ ଦେବୁ ଟେକିବୁ କେତେ ଖାଉନୁ ତୁ ଖାଉନୁ ଖାଇବ ଫୁର୍ସତ ଦେ ନା ଏ ଖା ଜଲ୍ଦି ଖା ଜଲ୍ଦି ଯିବା ଘରକୁ ଆମେ ତ ଖାଇବୁ ଏଇଟା ତାପରେ ଯେ ବ୍ୟବସ୍ଥା କ'ଣ ତୁ ତ ପାମ୍ପଡ଼ ଦେଇନାହାନ୍ତି ତୁ ପାମ୍ପଡ଼ ଖାଉନୁ ଜଗନ୍ନାଥ ତୁ ପାମ୍ପଡ଼ ଖାଉନୁ ଏ ଲୁଣଟା ଏପଟେ ଦେବି ଲୁଣଟା ଖାଅ ଏ ମାଉସ ଉପରେ ମୋର କାଙ୍ଗାଳିଆ ଅଛି ରେ ଭିଡ଼ି ପକଉଛି ଲୁଣ ଦିଅ ଆମେ ଖାଇବୁ ଆଉ ଇଏ ତ କାଙ୍ଗାଳିଆ ଦେ ଲୁଣ ଦେ ଏ ଲୁଣ ଦ ଲଙ୍କା ଟିକେ ଦେବେ ଓକେ ସମୁଦ୍ର କୂଳରେ ଟୁକୁରା ଠିଆ ହେଇଛି ଖୁସି ସେଠି କ'ଣ କରିବ ତିକିରେ ଦି ଭାଇ ଯାକ ଡାକ ସେଠି କ'ଣ କରିବୁ ସମୁଦ୍ର କୂଳକୁ ଆସିକି ପହଁରା ନ ଆସିକି ତମେ ଚାଲିଯିବ ଯାଉନ ଗୋଟେ ଫଟୋ ଉଠିବୁ ବାକି ନାଇଁ ମୁଁ ଯିବି ନାହିଁ ଗଡ଼ିଲେ ଧୀରେ ଏ କୋଉଠି ଖେଳିବ କବାଡ଼ି ଖେଳିବ ଦୌଡ଼ିକି ଆସ ଆମେ ଆସି ପହଞ୍ଚିଗଲୁ ଫୋନ୍ ପାଖରେ ଚାଲ ଆମେ ଦେଖିବା ବୁଲି ଛୁଆ ଏ ଚଷମାଟା ମୁଁ କ'ଣ କଲି କି କେଉଁ ଚଷମା ମୋ ଚଷମା ଏଣ୍ଟ୍ରି ଦେବେ ଜାଣେ ଟିକେଟ୍ ନହେଲେ ଏଣ୍ଟ୍ରି ଦେବେନି ଟିକେଟ୍ ତ 7ଟା ଟିକେଟ୍ କରିବାକୁ ପଡ଼ିବ ଇଏ ଶୋଇଛନ୍ତି ଜଗନ ବାପେଇ କୋଣାର ଖଟେଇ ସିଏ ପୁରା କୋମା ଗଲାଣି କି ଜଗନ ପୁରା ଗଲାଣି ବାରରେ ଏଠି ଇଏ ବି ଏଠି ଚାଲିଗଲାଣି ଶୋଇ ପଡ଼ିଛନ୍ତି ପୁରା ଆଉ ଉଠିବନି ଆଉ ଆମେ ଆଉ ଆଜି ଯିବାନି ଏଠି ଶୋଇବା ଆଜି ଯିବାନି ଜଗନର ଆର ଦେବର ଶୋଇଲନ୍ତି ଦେଖେ କାଲି ଦେଖିପାରୁଛ ଜଗନ ଦେବର ଶୋଇଛନ୍ତି ସେଠି ବାପି କି ହାସ୍ୟ ଫିଲ୍ଟର ଗୋଟେ ପକେଇ ଭିତରେ ବହି ଜଳିବ ରାଗିକି ଟିକେ ଛାତିଟା ଇଏ କର ହାତଟା ଠିକ ଅଛି ଆମେ ରଖୁଛୁ ଆରେ ମୁଁ ଫଟୋ ଉଠା ଉଠି କରେ